ኦሪት ዘኍልቍ ምዕራፍ 10። ወነበቦ እግዚአብሔር ለሙሴ ወይቤሎ፦ ግበር ለከ ክልኤተ መጣቅዕተ ዘብሩር ወዘዝብጦ ትገብሮሙ ወይከውኑከ በዘቦቱ ይፄውእ ተዓይነ ለሐዲር ወበዘቦቱ ታነሥእ ተዓይነ ለሐዊር ወትጠቅዕ ቦሙ ወይትጋብኡ ኵሉ ተዓይን ኀበ ኆኅተ ደብተራ ዘመርጡል። ወለእመሰ በአሐዱ ጠቃዕክሙ ይመጽኡ ኀቤከ ኵሎሙ መላእክት ዘምስፍናሆሙ ለእስራኤል ወትጠቅዑ በትእምርታቲሆሙ ወይግዕዙ ተዓይኒሆሙ ለእለ ተዓየኑ መንገለ ሠርቅ ወትጠቅዑ በትእምርታቲሆሙ ዳግመ ወይግዕዙ ተዓይኒሆሙ ለእለ ተዓየኑ መንገለ አዜብ ወትጠቅዑ በትእምርታቲሆሙ ሣልስተ ወይግዕዙ ተዓይኒሆሙ ለእለ ተዓየኑ መንገለ ባሕር ወትጠቅዑ በትእምርታቲሆሙ ራብዒተ ወይግዕዙ ተዓይኒሆሙ ለእለ ተዓየኑ መንገለ መስዕ። ሶበ ለግዒዝ በትእምርት ትጠቅዑ ወሶበ ለአስተጋብኦ ተዓይን ትጠቅዑ ዘእንበለ ትእምርት። ወደቂቀ አሮን ካህናት እሙንቱ ይጠቅዕዎሙ ለመጣቅዕት ወይኩንክሙ ሕገ ዘለዓለም በመዋዕሊክሙ። ወለእመ ወፃእክሙ ጸብአ ላዕለ ፀርክሙ እለ አፅረሩ እምኔክሙ ትትኤመሩ በመጥቅዕ ወትዜከሩ በቅድመ እግዚአብሔር ወትድኅኑ እምፀርክሙ። ወበመዋዕለ ትፍሥሕትክሙ ወበበበዓላቲክሙ ወበሠርቀ ወርኅክሙ ትጠቅዑ በመጣቅዕት ላዕለ ቍርባንክሙ ወላዕለ መሥዋዕተ መድኃኒትክሙ ወይከውነክሙ ተዝካረ ቅድመ እግዚአብሔር አምላክክሙ ወአነ እግዚአብሔር አምላክክሙ። ወኮነ በካልእ ወርኅ ዘካልእት ዓመት አመ ኀሙሱ ለጽልመት ሰሰለ ደመና እምነ ደብተራ ዘመርጡል። ወተንሥኡ ደቂቀ እስራኤል ምስለ ገዓዞሙ ውስተ ገዳም ዘሲና ወቆመ ደመና ውስተ ገዳም ዘፋራን። ወተንሥኡ እለ ይቀድሙ በቃለ እግዚአብሔር ወበእደ ሙሴ ወአንሥኡ በሕጎሙ ትዕይንተ ደቂቀ ይሁዳ ቅድመ ምስለ ኃይሎሙ። ወዘላዕለ ኃይሎሙ ነአሶን ወልደ አሚናዳብ ወዘላዕለ ኃይሎሙ ለነገደ ደቂቀ ይሳኮር ናትናኤል ወልደ ሰገር ወዘላዕለ ኃይሎሙ ለነገደ ደቂቀ ዛብሎን ኤልያብ ወልደ ኬሎን። ወእምድኅረ ዝ ይነሥትዋ ለደብተራ ወያነሥእዋ ደቂቀ ጌድሶን ወደቂቀ ሜራሪ ወይጸውርዋ ለደብተራ ወይትነሥኡ በሕጎሙ ትዕይንተ ሮቤል ምስለ ኃይሎሙ። ወዘላዕለ ኃይሎሙ ኤሌሱር ወልደ ሴድዩር። ወዘላዕለ ኃይሎሙ ለነገደ ደቂቀ ስምዖን ሰላምያል ወልደ ሴሩሳዴ ወዘላዕለ ኃይሎሙ ለነገደ ደቂቀ ጋድ። ወያነሥኡ ደቂቀ ቀዓት ወይጸውሩ ዘቅድሳት ወያቀውምዋ ለደብተራ እስከ ይጸብሑ ወይትነሥኡ በሕጎሙ ትዕይንተ ኤፍሬም ምስለ ኃይሎሙ። ወዘላዕለ ኃይሎሙ ኤልሳማ ወልደ ሴምዩድ ወዘላዕለ ኃይሎሙ ወይትነሥኡ በሕጎሙ ትዕይንተ ደቂቀ ዳን ድኅረ ኵሉ ተዓይን ምስለ ኃይሎሙ። ወዘላዕለ ኃይሎሙ አኪያዜር ወልደ አሚሳዴ። ወዘላዕለ ኃይሎሙ ለነገደ ደቂቀ አሴር ፋጋሄል። ወይቤሎ ሙሴ ለኢዮባብ ወልደ ራጉኤል መድናዊ ሐሙሁ ለሙሴ ንግዕዝ ንሕነሰ ውስተ መካን ኀበ ይቤለነ እግዚአብሔር ኪያሁ እሁበክሙ ወነዓ ምስሌነ ወንገብር ሠናየ ላዕሌከ እስመ እግዚአብሔር ነበበ ሠናያተ ላዕለ እስራኤል። ወይቤሎ ኢየሐውር አላ ውስተ ብሔርየ ወውስተ ሙላድየ እገብእ። ወይቤሎ ሙሴ ኢትኅድገነ እስመ ነበርከ ምስሌነ ውስተ ገዳም ወልህቀ በኀቤነ ወለእመ ሖርከ ምስሌነ እምዝንቱ ኵሉ ሠናይ እንተ ይገብር እግዚአብሔር ላዕሌነ ንገብር ሠናይተ ላዕሌከ። ወግዕዙ እምኀበ ደብሩ ለእግዚአብሔር ምሕዋረ ሠሉስ መዋዕል ወታቦተ ሕጉ ለእግዚአብሔር ተሐውር ቅድሜሆሙ ፍጹመ ምሕዋረ ሠሉስ መዋዕል ከመ ትርአይ ሎሙ ምዕራፈ። ወኮነ ሶበ ግዕዘት ታቦት ይቤ ሙሴ ተንሥእ እግዚኦ ወይዘረዉ ፀርከ ወይጕየዩ ኵሎሙ እለ ይጸልኡከ። ወበማኅደሩሰ ይቤ ተመየጥ እግዚኦ በእልፍ ወበአእላፍ ውስተ እስራኤል። ወመጽአት ደመና ወጸለለቶሙ መዓልተ እንዘ ይግዕዙ እምትዕይንት።